ກາບສະບາຍດີທັກທາຍເນາະທຸກຄົນເນາະ, ມື້ນີ້ເຮົາກໍກຳລັງເລີກງານແລ້ວເນາະທຸກຄົນເນາະ. ມື້ນີ້ເຮົາເລີກງານ ເຮົາຊິໄປວຽນທຽນ ຊິໄປວຽນທຽນຢູ່ອັນນີ້ແຫຼະ ຢູ່ໜ້າວັດຫົວລຳໂພງເນາະທຸກຄົນເນາະ. ກຳລັງເລີກງານແລ້ວ ເຮົາກໍຊິຍ່າງໄປເລີຍນະ. ມື້ນີ້ກໍເປັນວັນວຽນທຽນເນາະ ຊິພາກັນເຂົ້າວັດເຂົ້າວາແລ້ວແມ່ນທຸກຄົນເອີຍ. ບໍ່ເຄີຍພາກັນເຂົ້າວັດເຂົ້າວາແຕ່ເຫິງລະ ຕັ້ງແຕ່ພຸ້ນລະ ຕັ້ງແຕ່ຢູ່ນຳກັນພຸ້ນລະທຸກຄົນເອີຍ. ອັນນີ້ກໍ MRT ເນາະ MRT ສາມຍ່ານເນາະທຸກຄົນ. ອັນນີ້ເຮົາກໍຊິຍ່າງໄປເລີຍ. ອັນນີ້ທາງນີ້ກໍທາງກັບບ້ານເນາະທຸກຄົນ ກັບຫ້ອງຂອງບ່າວໂທນເນາະ. ອັນນີ້ເຮົາກໍຊິຍ່າງໄປນີ້ນະ ຍ່າງໄປ ຂຶ້ນໄປທາງວັດຫົວລຳໂພງເນາະ. ມື້ນີ້ເພິ່ນວຽນທຽນເນາະທຸກຄົນເນາະ, ເຮົາກໍຊິພາກັນໄປວຽນທຽນ ໄປຍ່າງຫຼິ້ນນຳແດ່. ນີ້ ຕອນນີ້ເຮົາກໍຮອດແລ້ວເນາະທຸກຄົນເນາະ, ເຈົ້າຂາຍຂອງ. ຍ່າງໄປ ຍ່າງໄປ ໄປວຽນທຽນເລີຍນະທຸກຄົນເນາະ. ຈັກແມ່ນຈັກບໍ່ລະ ລອງເບິ່ງກ່ອນ, ເຫັນເຂົາເຈົ້າວ່າວຽນທຽນນະ. ດຽວເບິ່ງກ່ອນເນາະທຸກຄົນເນາະ. ອັນນີ້ເຮົາກໍຍ່າງເຂົ້າໄປວັດເຮົາກ່ອນເນາະທຸກຄົນເນາະ, ບາດແລ້ວເຮົາຈັ່ງບູຊາດອກໄມ້ ບູຊາຢູ່ໃນວັດເລີຍເນາະທຸກຄົນ. ເບິ່ງກ່ອນ ແລ້ວເຮົາກໍຊິພາກັນໄປຂຶ້ນວຽນທຽນຢູ່ຂ້າງບົນນີ້ແຫຼະເນາະ. ອັນນີ້ກໍຄືວັດຫົວລຳໂພງແລ້ວເນາະທຸກຄົນເນາະ. ເຮົາກໍຊິບູຊາບ່ອນນີ້ເນາະ. ມາຕອນນີ້ເຮົາກໍບູຊາເລີຍເນາະທຸກຄົນເນາະ, ບູຊາແລ້ວເຮົາກໍຊິຂຶ້ນໄປເລີຍເນາະທຸກຄົນເນາະ. ສະມາລະເກ ເຮົາກໍຊິຂຶ້ນໄປຂ້າງບົນເລີຍ. ສະສະມະນະພາມະນິ ເຮີ້ຍ ມາວຽນທຽນໜ້ອຍໜຶ່ງກະຖ່າຍຮູບຖ່າຍວິດີໂອເລີຍເນາະທຸກຄົນເນາະ. ເຮັດຈັ່ງໃດລະ ຄົນບໍ່ເຄີຍເຂົ້າວັດເຂົ້າວາເນາະ. ຕອນນີ້ກໍຮອດເວລາເຮົາຍ່າງແຫ່ເນາະ, ແມ່ບ້ານເພິ່ນຍ່າງແຫ່. ກ້ອງກໍຍັງມົວແດ່ທຸກຄົນເອີຍ. ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕັບໂພ ວິນຍູຫິ. ກຳລັງຍ່າງຮອບເນາະທຸກຄົນ. ເຮົາກໍຊິຍ່າງຮອດຮອບຈັກສາມຮອບເນາະ. ອັນນີ້ກໍກຳລັງໄດ້ຮອບດຽວເອງທຸກຄົນເອີຍ. ຍ່າງໄປເລື້ອຍນະທຸກຄົນເອີຍ. ນີ້ລະ ຄົນບໍ່ເຄີຍເຂົ້າວັດເຂົ້າວາ ບໍ່ເຄີຍຮູ້ຫຍັງເລີຍ. ເອົາ ຈັ່ງໃດກໍບ່າວໂທນກໍມາວຽນທຽນເນາະ ເອົາບຸນເອົາຫຍັງມາຝາກພີ່ນ້ອງຄືກັນນັ້ນລະ. ຕອນນີ້ກຳລັງຮອດຮອບທີສອງເນາະທຸກຄົນເນາະ, ກຳລັງຍ່າງໄປຈ້ະ ຍ່າງໄປເລື້ອຍໆເນາະທຸກຄົນເນາະ. ດຽວຮອບດຽວນີ້ລະ ເຮົາກໍຊິໄປ ໄປຫຍັງກໍບໍ່ຮູ້ລະກັນນະທຸກຄົນ. ໂອ້ຍ ແຕ່ກົວເນາະ ຄົນບໍ່ເຄີຍເຂົ້າວັດເຂົ້າວາ. ເຮົາກໍອອກຍ່າງມາຮຽບຮ້ອຍເນາະທຸກຄົນເນາະ, ວາງທູບທຽນຫຍັງໄວ້ຮຽບຮ້ອຍແລ້ວ. ເຮົາກໍຊິອອກມາແລ້ວເນາະ, ຊື້ປາໝຶກນີ້ແຫຼະໄປເຮັດກິນທຸກຄົນ, ຊື້ໝຶກຍ່າງໄປກິນເຂົ້າແລງ. ຫາກິນ ກິນງ່າຍໆຍາມແລງທຸກຄົນເອີຍ. ເຫັນປາໝຶກຍ່າງຢູ່ ຮ້ານປາໝຶກຍ່າງ. ຖ້າໄມ່ຊື້ຈະໝົດແລ້ວນະ ບອກກ່ອນເລີຍ. ໄປ ເອົາຂະຫຍະມານີ້ເລີຍ ເອົາເນື້ອມັນດ້ວຍນະ. ເດີ ຊີ້ນປາໝຶກເນາະທຸກຄົນເນາະ. ຢາກກິນຢູ່ ແຊບເລີຍ ຄືຮ້ານພຸ້ນລະ. ເອົ້າ ຍ່າງເລີຍຫຍັງ ປາໝຶກມ່ວນບໍ່? ສະຫວັດດີຄັບ ອັນນີ້ເປັນເອັນໄມ້ລະ 30.